ສະບາຍດີພີ່ນ້ອງ ສະຫວັດດີເດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນ ຍິນດີຕ້ອນຮັບເຂົ້າສູ່ຊ່ອງບ່າວວົງຄືເກົ່າຄືເດີມພີ່ນ້ອງ. ມາພໍ້ກັນຕອນຄ່ຳໆ ເພາະວ່າມື້ນີ້ບ່າວວົງກໍຊິໄດ້ນອນຢູ່ບ້ານອຳມາລາຄືນໜຶ່ງກ່ອນ. ມື້ນີ້ບໍ່ໄດ້ເມືອເດ້ ເມືອຂັບລົດດຸກໍຂີ້ຄ້ານພີ່ນ້ອງ ເຈັບກົ້ນເຈັບດາກຈັກໜ່ອຍ ລິດສີດວງມັນຊິກັບຄືນມາ. ເວົ້າຫຍອກພີ່ນ້ອງ ເຫັນຫຼາຍຄົນຫຼາຍ FC ເພິ່ນກໍຄອມເມັນໃຫ້ບ່າວວົງໄລຟ໌ສົດກັບອຳມາລາ ຫຼາຍຄົນກໍລໍຊົມ. ດຽວບ່າວວົງຊິລອງຖາມອຳມາລາວ່າ ມື້ແລງຊິໄລຟ໌ບໍ່ ຫຼືວ່າຈັ່ງໃດ ເພາະວ່າຊ່ວງນີ້ເພິ່ນກໍຮູ້ສຶກວ່າເພິ່ນຢາກເມື່ອຍໆ ຫຼືວ່າເປັນຈັ່ງໃດ ອັນນີ້ບ່າວວົງກໍບໍ່ແນ່ໃຈ. ດຽວຊິໄປລອງຖາມເພິ່ນກ່ອນ ແຕ່ວ່າຕອນນີ້ເພິ່ນຍັງໄປເອົາຫຍ້າໃຫ້ງົວຢູ່ ເອົາຫຍ້າໄປໃຫ້ລູກສາວເພິ່ນ. ດຽວເພິ່ນກັບມາຈັ່ງຊິລອງຖາມເພິ່ນວ່າ ມື້ແລງວ່າງບໍ່ ດຽວຊິມາໄລຟ໌ສົດ ກໍບໍ່ໄດ້ໄລຟ໌ສົດນຳກັນນີ້ ໂອ້ ແມ່ນ 2 ເດືອນບໍ່ພີ່ນ້ອງ 2 ເດືອນ ຫຼື 3 ເດືອນ 2 ເດືອນນີ້ລະ ເພາະວ່າໄລຟ໌ສົດລ່າສຸດກໍຕອນຢູ່ເຮືອນອ້າຍແກ້ວພຸ້ນລະ. ໂອ້ ຖືວ່າດົນຢູ່ພີ່ນ້ອງ ດຽວຖ້າເພິ່ນກັບມາກ່ອນ. ຄ່ຳແລ້ວພີ່ນ້ອງ ມື້ນີ້ກໍຊິນອນຢູ່ເຮືອນອຳມາລາມື້ໜຶ່ງ ແລ້ວມື້ອື່ນເຊົ້າຈັ່ງຊິໄປຫາເຫັດເມືອຝາກຍ່າກ່ອນ ພຸ້ນແຫຼະ. ຈັກຊິໄດ້ບໍ່ໄດ້ເວົ້າກ່ອນ ໂອ້ຍ ບໍ່ທັນໄດ້ເຂົ້າປ່າຢູ່. ກະລ່ຳບໍ່? ດຽວໄປຫາຖ່າຍຄລິບເກັບເຫັດກ່ອນຈັກຄລິບໜຶ່ງ ເພື່ອເປັນຄວາມຊົງຈຳໃນຊ່ອງເຮົາວ່າປີໜຶ່ງ ຫຼືວ່າຄັ້ງໜຶ່ງເຮົາກໍໄດ້ເກັບເຫັດປວກ ເພາະວ່າກໍບໍ່ເຄີຍເກັບເຫັດປວກຈັກເທື່ອ ເຊື່ອຢູ່ບໍ່? ແຕ່ມື້ນີ້ກໍໄປຫາແຄ່ ໄປຫາກໍບໍ່ໄດ້ພີ່ນ້ອງ ຫານາງເຖົ້າກໍ ສາເຂົາ ສາດິບສາດີ ບັດສາເຮົາມັນໄດ້ຫ້າຫົກດອກ. ມື້ນີ້ກະເຈຊີເພິ່ນເອົາຂອງຝາກຈາກທີ່ເພິ່ນມາໃຫ້ ກໍມີເກີບ ຫຼືວ່າລອງເທົ້າມາໃຫ້ຫຼານບ່າວວົງ. ນີ້ມີສອງຄູ່ເດ້ ສອງຄູ່ ນີ້ໄງ ແຕ່ຮູ້ສຶກວ່າຢາກໃຫຍ່ໄປຫຼາຍເຕີບເດ້. ໄວ້ໃສ່ຕອນໃຫຍ່ ໄວ້ໃສ່ຕອນເປັນສາວພຸ້ນລະ. ເພິ່ນຊື້ມາກໍຊື້ເດົາເອົາ ເພິ່ນກໍບໍ່ເຫັນ. ແມ່ນ ລາວກໍໂທມາຫາຂ້ອຍຢູ່ ຂ້ອຍກໍເບິ່ງໃນກ້ອງກັບຫຍັງກໍຕ່າງກັນ. ແລ້ວກໍມີຂະໜົມ ມີປາແຫ້ງນຳ ແລ້ວກໍມີປາເຄັມ ຫຼືປາແດກນີ້ ປາເຄັມ ປາອິນຊີ ອະລ່ອຍນະ. ເຮັດຈັ່ງໃດກິນ? ຜັດໃສ່ຜັກກໍໄດ້. ບໍ່ເຄັມຕິ? ທອດ. ບໍ່ ພີ່ນ້ອງ ເຮັດຈັ່ງໃດກິນປາອິນຊີ ປາເຄັມນີ້ ຄ້າຍໆຄືປາແດກຫັ້ນເນາະ ມັນມີລົດຊາດເຄັມ. ເຂົາໝັກໃສ່ແປ້ງແລ້ວກໍທອດ. ທອດໃສ່ຫຍັງ? ທອດເປັນชิ้ນ ໆ. ທອດໃສ່ຫຍັງ? ທອດໃສ່ກະທະ. ໃສ່ນ້ຳມັນແມ່ນບໍ່? ກໍມີກິ່ນ. ມີກິ່ນ ແຕ່ມັນອະລ່ອຍນະ ແພງນະເນຍ ປາອິນຊີນະ ຫຼາຍບາດ ໄມ່ໃຊ່ຖືກໆນັ້ນນະ. ແມ່ນບໍ່? ເອີ. ໂອ້ ເກຣດ A ພຸ້ນເດ້ພີ່ນ້ອງ ປາອິນຊີເກຣດ A ແຊ່ນ້ຳມັນພືດເອົາ ເຂົາເຈົ້າແຊ່ນ້ຳມັນພືດຕິ. ແລ້ວກໍມີປາວົງ ປາບ່າວວົງເອງພີ່ນ້ອງ ປາວົງ ເຄີຍກິນແລ້ວເທື່ອໜຶ່ງ ມັນກໍອອກລົດຊາດເຄັມໆ ແຕ່ກໍແຊບຢູ່ ເອົາໄປທອດ ຫຼືໄປປີ້ງກໍໄດ້ ທອດກອບໆ ປີ້ງກອບໆ ໄວ້ກິນກັບຕຳບັກຫຸ່ງ ຕຳບັກເຫີ ກໍວ່າກັນໄປ. ແລ້ວກໍມີປາຫຍັງອຳມາລານີ້ ປາເຄັມບໍ ປາທູເຄັມ. ອັນນີ້ກໍບໍ່ຮູ້ວ່າເຮັດຈັ່ງໃດກິນ ເອົາໄປລ້າງກ່ອນ ໄປແຊ່ນ້ຳກ່ອນບໍ ອັນນີ້ກໍລືມແລ້ວ. ໄມ່ ມັນກໍເຄັມ ແຕ່ວ່າ ມັນກໍເຄັມນິດດຽວ ໄມ່ໃຊ່ວ່າເຄັມມັນແດງ. ແລ້ວກໍມີປາໝຶກແຫ້ງ ໜ້າຈະແຊບຢູ່ເດ້ ປາເປັນແຜ່ນ ໜ້າຈະອະລ່ອຍຢູ່. ຕໍ່ໄປ ມີນ້ຳພິກພີ່ນ້ອງ ນີ້ ເອົາໄວ້ຈ້ຳ ໄປປ່າໄປດົງ ພໍໄດ້ຈ້ຳກິນ. ມີສູດປາລະບອງ ນ້ຳພິກແມງດາ ນ້ຳພິກປາຍ່າງ ນ້ຳພິກຕາແດງ ນ້ຳພິກແມງດາ ອີກແລ້ວມີສອງອັນຕິ ນ້ຳພິກນະລົກແມງດາ ແລ້ວກໍມີນ້ຳພິກນະລົກກຸ້ງກອບ. ໜ້າຈະອະລ່ອຍຢູ່ເດ້ ໜ້າຊິແຊບຢູ່ ໂດຍສະເພາະ ສົດແມງດາ. ບ່າວວົງມັກກິນແມງດາ ບ່າວວົງເປັນ ເປັນແມງດາ. ເອົ້າ ແມງດາປີກທອງ. ເອົ້າ ແລ້ວກໍມີຂະໜົມນຳ ມີຂະໜົມ ນີ້ ໜ້າຈະເປັນຖົ່ວ. ຕຸບຕັບ ແລ້ວກໍມີຂະໜົມນີ້ລະພີ່ນ້ອງ ນີ້ ຊິປະມານນີ້ລະ. ຈັ່ງໃດບ່າວວົງກໍຕ້ອງຂໍຂອບຄຸນພີ່ເປິ້ນຫຼາຍໆເດີ ທີ່ຝາກເຄື່ອງມາໃຫ້ບ່າວວົງ. ບ່າວວົງກໍຂໍອວຍພອນໃຫ້ພີ່ເປິ້ນມີສຸຂະພາບແຂງແຮງ ໄປໃສມາໃສກໍຂໍໃຫ້ປອດໄພ ເຖິງຈຸດໝາຍຢ່າງປອດໄພ. ໄດ້ຂ່າວວ່າເພິ່ນກັບເມືອສະວີເດັນແລ້ວພີ່ນ້ອງ ກໍຂໍໃຫ້ເພິ່ນມີສຸຂະພາບແຂງແຮງເດີ ໄມ່ເຈັບໄມ່ຈົນນະເຈົ້າ. ສະຫຼຸບມື້ນີ້ກິນເຂົ້າຢູ່ໃສ? ຢູ່ເຮືອນເນາະ. ທີ່ໄຫນກໍໄດ້. ໃສກໍໄດ້ວ່າຊັ້ນ. ກິນຜູ້ກໍໄດ້ ຫຼາຍຄົນບຸນ ຫຼາຍຄົນກິນຈັ່ງແຊບຄືກັນນະ ກິນຫຼາຍຄົນ ໄປກໍກິນສອງຄົນ ກິນແບບອົບອຸ່ນ. ກິນແບບແຟມິລີ. ເຈ້ພໍລາເພິ່ນກໍເມືອແຫຼະ ກໍຊິຊວນກິນເຂົ້າແລງ ມັນກໍບໍ່ຢູ່. ມື້ຄືນນີ້ກໍນອນນີ້ບໍ? ອັນນີ້ກໍອັນຫຍັງນີ້ ກະປິອຳມາລາ. ແດດສອງມື້ແລ້ວພີ່ນ້ອງ ບ່າວວົງມາສອງມື້ກໍແດດເບິດສອງ ສົງໄສເປັນນຳບ່າວວົງມາ. ກັນຢູ່ບ້ານເພິ່ນວ່າຝົນຕົກ ມາທີ່ເພິ່ນວ່າແດດ. ມື້ອື່ນວັນສິນເດ້ ມື້ອື່ນນະ ຂ້ອຍລືມວ່າເປັນວັນສິນມື້ອື່ນ. ມື້ອື່ນໃສ່ບາດແລ້ວ ບໍ່ໄດ້ໃສ່ດອກ. ຂອງໄດ້ຍິນວ່າມື້ນີ້ວັນສິນ ວັນສິນແປດວ່າຊັ້ນ ທີ່ຈິງບໍ່ແມ່ນ ວັນສິນດັບ. ວັນສິນດັບກໍຄືວັນສິນ 15 ຄ່ຳ 14 ຄ່ຳນີ້. ໄປບ້ານເຈຊີກັບເຈຕຸ້ຍ ເພິ່ນເອົາອັນເຫັດປວກມາໃຫ້. ໃຈດີພີ່ນ້ອງ ໃຈດີ ໃຈດີ. ໄດ້ເຫັດປວກກໍເຫັດປວກ ມັນຢາກເຖົ້າແລ້ວ ຢາກເຖົ້າຢາກບານ ມັນກໍອອກດົນແລ້ວ ເຫັດປວກກໍໄດ້. ແຕ່ວ່າຢູ່ບ້ານນັ້ນກໍເຫັນອັນ ພີ່ອ້າຍເພິ່ນໄດ້ຢູ່ ພີ່ເຂີຍ ໄດ້ມາປະມານຖົງໜຶ່ງ ແຕ່ວ່າບານແລ້ວພີ່ນ້ອງ ບານຄືກັນ. ດຽວມື້ອື່ນຈັ່ງຊິໄປບ້ານເຈຕຸ້ຍ ກໍໄປຫາເລາະເບິ່ງເຫັດ ເບິ່ງຮອນ ເບິ່ງຕອນ ເບິ່ງຫຍ້າ ເທື່ອອາດດວງດີກໍເປັນໄປໄດ້ເດ້. ອັນນີ້ກໍນັ່ງເສົ້ານັ່ງໝອງຢູ່ ເຂົາວ່າຜູ້ດຽວຢູ່. ຫຼາຍຄົນກໍຢາກ ສະຫວັດດີຄ່ະ ຫຼາຍຄົນກໍຢາກໃຫ້ວົງກັບອຳມາລາໄລຟ໌ສົດ ມັນເມື່ອຍເນາະ. ໄລຟ໌ສົດບໍ່ມື້ແລງ? ໄລຟ໌ສົດບໍ່ມື້ແລງ ພີ່ນ້ອງຊິເບິ່ງຢູ່ບໍ່? ຈັກໂມງຊະ? ໄລຟ໌ຢູ່ພຸ້ນເນາະ. ແລ້ວວຽກກໍ ວຽກຫຍັງ ເຈົ້າບໍ່ໄດ້ມີວຽກ? ວ່າເຖິງແລ້ວວຽກ ກິນເຂົ້າອາບນ້ຳເດ້. ກໍ 2 ທຸ່ມເຄິ່ງບໍ່? ໂອ້ 2 ທຸ່ມກໍຢາກນອນແລ້ວເນາະ. ນອນກໍນອນກໍເດິກ ເພື່ອຊິຫຼັບ. ທຸ່ມໜຶ່ງບໍ່? ໂອ້ຍ ມີແຜນໄປທາງໃດນີ້ເດີມື້ອື່ນ? ກໍບອກໃຫ້ເຮັດອັນນີ້ນີ້ ທ່ຽງມານີ້ ຂ້ອຍກໍມາແຕ່ຫາເຫັດ ໄປເຮັດອີ່ຫຍັງແດ່ ແລ້ວກໍເມືອ. ທາງເບິ່ງ 2 ທຸ່ມຕິ? ຊ່ອງເຈົ້າຫຼືຊ່ອງຂ້ອຍ? ເອົາແລ້ວແຕ່ເຈົ້າເດີ. ຊ່ອງຂ້ອຍກໍໄດ້ນະ ແລ້ວແຕ່ຂ້ອຍກໍຊ່ອງຂ້ອຍ. ຊ່ອງໃໝ່ນະ ໄລຟ໌ປະຈຳ ໄລຟ໌ບ່ອຍ ໆ. ບໍ່ໄລຟ໌ຜູ້ດຽວກໍບໍ່ຢາກໄລຟ໌ຜູ້ດຽວ. ບໍ່ມີແນວເວົ້າບໍ່? ມີ ເອັຟຊີໄງ ມີແນວເວົ້ານະມີ ແຕ່ວ່າຢາກມີອັນສອງຄົນ ວ່າຊິຊວນນ້ອງມາໄລຟ໌ນຳຢູ່. ບັດຢູ່ແກ້ງໂດນ ບັດບໍ່ຄ່ອຍມີສັນຍານກາງຄືນ ແລ້ວກໍເຮັດຫຍັງກໍຍາກ. ຄັນຢູ່ບ້ານນະໄຄແດ່ພີ່ນ້ອງ ສັນຍານມັນແຮງ. ຊ່ວງນີ້ກໍບໍ່ຮູ້ເປັນຫຍັງ ສັນຍານແຕ່ລະເຄືອຂ່າຍກໍຊິຄືເຕົາຖ່ານວ່າ. ຂອງໃຜຄືກັນ ຂອງຂ້ອຍຄືກັນ. ຍັງໂຫຼດຄລິບນະ ທຳໄມໄມ່ລົງຄລິບ? ໂຫຼດບໍ່ເທື່ອ ໂຫຼດແຕ່ເຊົ້າພີ່ນ້ອງ ຢ້ານທ່ຽງ. ໂອ້ຍ ຂອງໝູ່ນະ ຖ່າຍປຸບລົງປັບແຫຼະ ບາງເທື່ອນະ. ແມ່ນ ບາງເທື່ອກໍຄິດວ່າ ຢູ່ບ້ານ ມັນເປັນທີ່ໂທລະສັບເຮົາບໍ່ ຫຍັງປະມານນີ້. ຢູ່ບ້ານຂ້ອຍບໍ່ເກີນ 5 ນາທີແລ້ວ ຂ້ອຍລົງປຶບ ປຶບ ປຶບ ມັນສັນຍານມັນແຮງ. ຢູ່ນາຄືກັນ ຢູ່ນາກໍແຮງຄືກັນ. ຫຼາຍຄົນກໍມັກອັນອຳມາລາແຊວບ່າວວົງ. ທີ່ຈິງກໍແຊວແບບນີ້ແຕ່ໃດມາແຫຼະພີ່ນ້ອງ ບໍ່ແມ່ນຫາກະແຊວໃດ. ຕັ້ງແຕ່ຮູ້ຈັກກັນກໍແຊວແບບນີ້ແຕ່ໃດມາ. ກະເວົ້າຫຍອກເພິ່ນຊັ້ນລະ ພໍໄດ້ຫົວພໍໄດ້ຮາ ແມ່ນບໍ່? ຫຼືວ່າເຈົ້າເຄືອງບໍ່ ຂ້ອຍເວົ້າເຈົ້າ? ບໍ່ເຄືອງ ບໍ່ໄດ້ຍິນສຽງດີ. ເວລາຂ້ອຍເວົ້າເດ້ຊະ. ທຳມະດາແລ້ວ ເຈົ້າດ່າຂ້ອຍກໍເຊີຍໆຢູ່. ກໍຫຼັງກ້ອງກໍບໍ່ໄດ້ດ່າພີ່ນ້ອງ ເວລາເຂົາເປີດກ້ອງນະ ມັກເວົ້າໃຫ້ເພິ່ນ ກໍຮູ້ຢູ່ເຂົາຖ່າຍຄລິບເດ້ ແຕ່ເວົ້າອິນເນີມັນມາເດ້ ແຕ່ຫຼັງນັ້ນກໍພູດ ຫຼັງກ້ອງກໍພູດປົກກະຕິ ທຳມະດາ. ຄ່ອນຂ້າງຈະບໍ່ຄ່ອຍໄດ້ເວົ້າກັນຊ້ຳເນາະ ຫຼັງກ້ອງກໍ ຖາມກໍບໍ່ປາກ. ເອີ ທີ່ວ່າຂ້ອຍງຽບ ຢູ່ ໃຜຢູ່ມັນເດ້ພີ່ນ້ອງ. ທີ່ວ່າຂ້ອຍງຽບຍັງບໍ່ຖອນ ເພິ່ນງຽບໄດ໋. ເອີ ເຮົານະກໍມັກອັນຊວນເວົ້າຢູ່ ເພິ່ນຍັງບໍ່ເວົ້າ ແລ້ວກໍຢ່າຊະ. ທີ່ເພິ່ນກໍສະລຶງ ສະລຶງຢູ່ເຊີຍໆ ຖາມຫຍັງກໍ ແລ້ວກໍແລ້ວໄປ. ສະຫຼຸບຊິໄປປາກເຊມື້ໃດ? ກໍວ່າມີແຜນວ່າຊິລົງໄປປາກເຊ ແລ້ວກໍໄປອຸບົນ ໄປຂຶ້ນເຄື່ອງທີ່ອຸບົນ. ສະຫຼຸບໄປກັນສອງຄົນ. ເອີ ບ່າວອອຍບໍ່ໄດ້ໄປນຳຊ້ຳ. ໄປມັ້ງ. ອ້າວ ບ່າວອອຍອັນ ຟັງກັບ ເບິ່ງມື້ອື່ນ. ບ່າວອອຍກັບແມ່ນບໍ່? ຊຸມເຈົ້າກໍໄປຕໍ່ເລີຍ. ໄດ້ຄຳຕອບມື້ແລງນີ້ແຫຼະ. ອ້າວ ເພາະວ່າຕ້ອງໄດ້ຄຸຍທາງພຸ້ນນຳ. ອໍ ຊິລົງໄປຫຼິ້ນນຳບ່າວສຸກ ແລ້ວກໍລົງພາພີ່ເຂົາໄປເດີນຊຸບໆ ແຖວປາກເຊ ແລ້ວກໍຈະໄປຂຶ້ນເຄື່ອງທີ່ອຸບົນ ເພາະວ່າໃຊ້ເວລາມັນຄ່ອນຂ້າງນານພີ່ນ້ອງ ຖ້າເຮົານັ່ງລົດ 10 ກວ່າຊົ່ວໂມງເນາະ ຈາກລາວໄປຫວຽດເດ້. ກໍເລີຍຢາກນັ່ງເຄື່ອງ ບັດຖ້ານັ່ງເຄື່ອງຢູ່ປາກເຊເນາະ ຢູ່ສະຫວັນບໍ່ມີນະ ນັ່ງເຄື່ອງໄປຮ່ານ້ອຍມີ ແຕ່ປາກເຊ ປາກເຊ ນະຄອນຫຼວງ ໝື່ນກວ່າ. ໂອ້ໂຫ ໝື່ນກວ່າ ໝື່ນກວ່າຕໍ່ ຄົນ ເພາະວ່າມີແຕ່ສາຍການບິນດຽວພີ່ນ້ອງ ອັນຢູ່ຕ່າງປະເທດມີແຕ່ສາຍການບິນລາວ ລອບດຽວ ແມ່ນ ແຕ່ວ່າຢູ່ໄທນະ 3000 ກວ່າບາດ. ມັນມີຫຼາຍສາຍການບິນ. ແມ່ນ ຢູ່ລາວເຮົາກໍມີສາຍການບິນດຽວ ກໍເລີຍວ່າ ຊິຂ້າມໄປຂຶ້ນເຄື່ອງຢູ່ອຸບົນ ແລ້ວກໍບິນໄປໂນ່ນສັກວັນສອງວັນ. ເອົານ້ຳເຄັມມາຝາກຂ້ອຍແດ່ເດີ. ເຂົາ ໂອ້ຍ ເຈົ້າຢູ່ພີ້ ນອນຢູ່ພີ້. ນອນຢູ່ໃສ? ໃຜຊິເກືອ ຊິມີຄົນເບິ່ງປາໃຫ້ ກໍບໍ່ຍາກດອກເນາະ. ບອກຄົນໃນນັ້ນ ເບິ່ງ ຊິບອກພໍ່ທອງຄຳ. ບໍ່ຍາກດອກ ອັນນີ້ ໄປຫາຕັດຫຍ້າຕັດຫຍັງໃຫ້ລູກສາວນາງ. ໂອ້ ທີມລູກສາວແລ້ວບັດນີ້ ທີມລູກສາວແລ້ວ. ທີ່ແນວຄິດຫ່ວງແດ່ກໍບໍ່ໄດ້ມີຫຍັງດອກພີ່ນ້ອງ ເພາະວ່າເລື່ອງເຮືອນກໍຊ່າງກໍບໍ່ທັນມາເຮັດ ກໍຊິສານ ເອີ ຂ້ອຍຊິຖາມຢູ່ ມື້ໃດຊິມາເຮັດນີ້ນະ? ເຂົາເຈົ້າຍັງບໍ່ວ່າງ ບໍ່ວ່າງອີກແລ້ວ. ອີກຢ່າງຍາມຝົນ ຍາມຝົນກໍໄປມາຍາກພີ່ນ້ອງ ທ່ຽວໄປຍາມມາ ນອກຈາກຄົນບ້ານເຈົ້າຂອງເອງ ເພິ່ນຢູ່ຕ່າງບ້ານຕິ ກໍເລີຍເບຣກກ່ອນ. ເບຣກອີກແລ້ວ ເບຣກອີກແລ້ວພີ່ນ້ອງ ເບຣກໄປເບຣກມາເງິນກໍເບິດ ເງິນກໍເບິດ. ເອົາ ຈັ່ງໃດບັດນີ້ ບໍ່ແລ້ວ ບໍ່ຍາກດອກເຈົ້ານະ ເຈົ້າຫາເງິນເກັ່ງ ເພິ່ນມີເງິນຫຼາຍຢູ່ພີ່ນ້ອງ ເພິ່ນເຮັດຄືວ່າບໍ່ມີຊື່ໆ ຂໍຢືມກໍບໍ່ໃຫ້ ຂີ້ໜຽວ ຂີ້ໜຽວ ຢືມເງິນກໍບໍ່ໃຫ້ ກິນໜຶ່ງຈັກ 3-4 ໝື່ນ ຊິໄປຊື້ລົດນີ້ ເອົາ ລົດເພິ່ນຂີ່ໄປຂີ່ມາທະບຽນເຫ່ຍ. ບໍ່ ອັນນັ້ນກໍຊິປະໃຫ້ພໍ່ຊະ ລາວຍ່າງໄປ ໄປນາກໍອີ່ຕົນລາວ ບໍ່ມີດອກ ຫາກວ່າກໍຊື້ມັນກໍຈຳເປັນຢູ່ ຂອງເຮົາໃຊ້ປະຈຳເດ້. ຈິງກໍເງິນລາວຊື້ຫັ້ນແຫຼະ ເປັນລົດລາວແຫຼະ ເອົາມາຂີ່ຂອງລາວ. ແລ້ວພໍ່ຊື້ໃຫ້. ແມ່ນ ພໍ່ຊື້ໃຫ້ນະ ເອີ ນ້ຳຕາຊິໄຫຼ. ມີຫຍັງເປັນຂອງຕົວເອງກໍດີບັດ ໂອເຄ. ແມ່ນ ຄັນມີຫຍັງເປັນຂອງຕົວເອງແລ້ວ ມັນກໍໂອເຄພີ່ນ້ອງ. ດຽວອັນວ່າຊິຢືມອຳມາລາຢູ່ຈັກ 3-4 ໝື່ນນີ້ລະ ບໍ່ຫຼາຍດອກ ເງິນອອກຈັ່ງຊິໃຊ້. ມີໃຫ້ຢູ່. ເອີ ມີໃຫ້ຢູ່ ແຕ່ວ່າຖ້າບໍ່ມີແນວເຮັດນີ້ ໄດ້ງ່າຍ. ສະແດງວ່າບໍ່ໃຫ້ ເພາະມີແນວເຮັດ ແມ່ນບໍ່ລະ? ກໍເລີຍເຊບຕົວເອງພີ່ນ້ອງ ເວລາຊິໃຊ້ຫຍັງກໍເຊບຕົວເອງ. ບໍ່ ຢອກຊື່ໆເດ້ພີ່ນ້ອງ ບໍ່ກ້າຢືມ ບໍ່ກ້າຢືມເງິນຜູ້ໃດດອກ. ບໍ່ມັກຢືມ ບໍ່ມັກເປັນໜີ້ຜູ້ໃດ ເວົ້າເລື່ອງໜີ້ ແລ້ວກໍບໍ່ມັກ ບໍ່ມັກແຮງອີ່ຫຼີພີ່ນ້ອງ ເລື່ອງເປັນໜີ້ນີ້ ບໍ່ເອົານຳ. ດີແຕ່ວ່າຄອບຄົວບ່າວວົງອາດຊິບໍ່ມີ ແຕ່ວ່າບໍ່ໄດ້ເປັນໜີ້ ກໍບໍ່ໄດ້ຫຍັງເກາະ ບໍ່ໄດ້ເດືອດຮ້ອນເລື່ອງເງິນ ກໍບໍ່ໄດ້ໄປຫາເງິນໃຊ້ໜີ້ຜູ້ໃດ ມີແຕ່ໃຊ້ຈ່າຍໃນຄອບຄົວ ຫາກິນໃຊ້ໄປວັນເນາະ. ແມ່ນ ບໍ່ຕ້ອງໄປ ຢູ່ແບບພໍພຽງ ດີ້ນລົນ ໃຊ້ໜີ້ໃຊ້ສິນ. ການເຮົາເປັນໜີ້ກໍດີຢ່າງ ເຮົາກໍດີ້ນລົນ ແມ່ນ ຫາເງິນໃຊ້ໜີ້ ຫາເງິນໃຊ້ໜີ້ ກູ້ເງິນມາເຮັດທຸລະກິດນັ້ນທຸລະກິດນີ້ ມັນກໍມີ ເອົາເງິນມາ ມັນກໍມີ ມາສ້າງຝັນ ກູ້ເງິນມາເຮັດລົງທຶນອະໄລ ຖ້າມັນພາດໄປກໍຈຸກເຕີບໃດ ຫຼາຍຄົນຢູ່ໃດຈຸກ ຫຼາຍຄົນຢູ່ໃດ. ບໍ່ຢາກ ຖ້າມັນໄດ້ດີກໍໂອເຄ ບາງຄົນ ເອົາເງິນມາຕໍ່ເງິນ ບາງຄົນກໍຖືກອັນເກືອບຍຶດເຮືອນໄປ ຍຶດດິນໄປ. ເອີຍ ທາງທີ່ດີຢ່າໄປສ່ຽງແບບໄປກູ້ເງິນທະນາຄານມາ. ຂ້ອຍກໍຄິດຢູ່ໃດ ຊ່ວງຊິຈົບນີ້ແຫຼະ ຂ້ອຍວ່າຊິໄປຢືມທະນາຄານມາເຮັດຮ້ານນີ້ແຫຼະ. ຖ້າມັນໄມ່ຜ່ານໄມ່ດີແລ້ວ ມັນກໍເຈັງໄປ ແລ້ວກໍ ແມ່ນ ມານັ່ງໃຊ້ໜີ້ໄດ້ບາດນີ້ ໃຊ້ໜີ້ໃຊ້ສິນອີກ. ໂອ້ ມານັ່ງໃຊ້ໜີ້ ໄປຫາກູ້ເງິນມາລົງທຶນອີກ ເປັນໜີ້ເພີ່ມອີກນະຈ້າ. ຢືມຜູ້ນີ້ມາໂປະຜູ້ນີ້ ຢືມຜູ້ນີ້ມາໂປະຜູ້ນັ້ນຢູ່ ໂອ້ຍ ຢືມຜູ້ນັ້ນມາໂປະທະນາຄານ. ເຮົາເພິ່ນບໍ່ໄດ້ຫາເງິນເກັ່ງຂະໜາດນັ້ນ ອັນນີ້ສົມມຸດ ບໍ່ໄດ້ເອົາໃສ່ໃຜໃດ ສົມມຸດຊື່ໆ ນີ້ແຫຼະ. ດີທີ່ສຸດກໍຄືບໍ່ເປັນໜີ້ບໍ່ເປັນສິນ ບໍ່ຕ້ອງເປັນອີ່ຫຍັງທັງນັ້ນ. ເອົາ ສະຫຼຸບເພິ່ນຊິໄປປາກເຊຢູ່ພີ່ນ້ອງ ໄປ ແຕ່ວ່າບ່າວວົງກໍບໍ່ໄດ້ໄປນຳ ເພາະວ່າອີ່ຫຍັງກໍຈັກ ໂອ້ຍ ຊິວ່າຈັ່ງໃດມັນກໍນີ້ລະ ເພິ່ນກໍໄປກັບເອື້ອຍເພິ່ນ ພາເອື້ອຍເພິ່ນໄປຫຼິ້ນ ພີ່ FC ພີ່ແນນນັ້ນລະ. ເພິ່ນມີໝູ່ຢູ່ພຸ້ນນຳ ມີ ຢູ່ຫວຽດນາມເດ້. ວ່າຂ້ອຍນະມີຢູ່ໝູ່ຢູ່ປາກເຊ ຢູ່ປາກຊ່ອງເນັດໜາວນະ. ດຽວມີເວລາຊິໄປຫຼິ້ນນຳເພິ່ນຢູ່ ຮຽນນຳກັນຢູ່. ຢູ່ຫວຽດນາມບໍ? ຢູ່ເນັດໜາວ ຢູ່ບ້ານຫຍັງເກາະ ທ່ານນັ້ນລະ ປາກຊ່ອງເນັດໜາວນີ້ລະ. ດຽວມີເງິນກ່ອນພີ່ນ້ອງ ຈັ່ງຊິໄປຫຼິ້ນ. ຊ່ວງນີ້ມັນບໍ່ຄ່ອຍຢາກໄປໃສ ຊ່ວງນີ້ມັນໜ້າຈະຮູ້ຢູ່ ບໍ່ຄ່ອຍມັກໄປໃສ ເຮົາບໍ່ທັນໄດ້ມີອີ່ຫຍັງຄືເຂົາ. ຂະໜາດຊິໄປຫຼິ້ນກໍຍັງເສົ້າໝອງຢູ່. ບໍ່ໄດ້ຕື່ນເຕັ້ນ ເປັນງຽບໆຄຶ້ມໆ ຫຼາຍຄົນກໍວ່າ ເປັນເທີເປັນໄຫຼ ຄິດໄຫຼມາກຫຼືເປົ່າ ອະໄລ. ຄິດເປັນໄຫຼມາກ ນັ້ນ ນີ້ມັນເປັນຊ່ວງໆເນາະ ບາງຊ່ວງມ່ວນກໍມ່ວນ ບໍ່ໄດ້ຫຍັງ. ແມ່ນເງິນເບິດບໍ່? ເປັນຊ່ວງເງິນເບິດບໍ່ ຈັ່ງນັ້ນຈັ່ງນີ້. ບໍ່ຢູ່. ອີ່ຫຼີພີ່ນ້ອງ ຄັນມັນຄິດໄປທົ່ວທີບທົ່ວແດນໃດ ຄັນເຮົາ ມັນຊິມີເປັນຊ່ວງດອກເຂົ້າມາ ຊ່ວງແບບເຮົາບໍ່ຢາກເຮັດຫຍັງ ເຮົາເມື່ອຍ ວ່າ ເຊື່ອວ່າຫຼາຍຄົນກໍເປັນຄືກັນແບບນີ້ ຊ່ວງທີ່ທໍ້ທີ່ເມື່ອຍ ບໍ່ຢາກເຮັດຫຍັງ ຖ່າຍກໍ ຄລິບກໍບໍ່ຢາກຖ່າຍ ບໍ່ຢາກອອກໄປໃສ. ມັນມີຢູ່ເທື່ອໜຶ່ງ ເດືອນລະເທື່ອ ຫຼືວ່າສອງເທື່ອ ອັນນີ້ຈັກວ່າຊິເປັນອັນໂລກຊຶມເສົ້າບໍ່ຈັກ ອັນນີ້ບໍ່ຮູ້ເດ້ ຜູ້ອື່ນເປັນຄືກັບບ່າວວົງບໍ່ ບອກ ອັນນີ້ບໍ່ແນ່ໃຈ. ຊ່ວງຮຽນນະເປັນຕະຫຼອດເດ້. ຄິດຫຍັງຢູ່ນີ້ລະ ແບບຊຶມໆຢູ່. ແມ່ນ. ແບບຄິດຫຼາຍຢ່າງ ຢ່າງກໍຄິດທໍ້ແທ້ອີກນຳ ແມ່ນບໍ່? ແບບເຮົາເລື່ອນເຟສເລື່ອນຫຍັງໄປ ເຫັນໝູ່ມີອະນາຄົດທີ່ດີ ເຫັນໝູ່ໄດ້ຫັ້ນໄດ້ນີ້ ເຮົາກໍຍັງບໍ່ທັນມີອີ່ຫຍັງ ຊ່ວງຍັງຮຽນເດ້ ຄິດໄປຟັງເພງໄປກໍນ້ຳຕາໄຫຼ ເອົາ ຜີບາດລະບັດນີ້ ອີ່ຫຼີ. ບັດຢູ່ນຳໝູ່ກໍລະເລີງຢູ່ ບັດມາຢູ່ຜູ້ດຽວມັນກໍຄິດໄປທົ່ວທີບນັ້ນລະ. ສະນັ້ນແລ້ວຕ້ອງພະຍາຍາມຢູ່ກັບໝູ່ກັບຄູ່ຫຼາຍໆ ຢ່າໄປໝົກໝຸ່ນຢູ່ຜູ້ດຽວນະຈ໊ະ. ດຽວຈັກໜ້ອຍກໍເມືອຫາກິນເຂົ້າອາບນ້ຳກ່ອນ. ນ້ຳນີ້ກໍ ພີ່ແນນເພິ່ນຍັງອ່ອມຫອຍບໍ່? ແມ່ນ. ສູດໄທຫຼືສູດລາວ? ອ່ອມແກງຫອຍໃສ່ກະທິ. ສູດໄທ ຄືໃສ່ກະທິ? ຂ້ອຍກໍຍັງບໍ່ເຄີຍກິນດອກ. ຂ້ອຍຊິຄິດພາບກ່ອນ ອ່ອມຫອຍໃສ່ກະທິ. ໝູ່ເຂົາແກງເຫັດນຳບໍ່? ແກງເຫັດຫັ້ນບໍ່? ໂອເຄຈ້າ. ເອົ້າ. ໂອເຄນະແມ່. ເອົ້າ ສ່ອງຂ້ອຍບໍ່? ໂອເຄ ພີ່ນ້ອງ ມາຮອດນີ້ ບ່າວວົງກະຊິໄດ້ຈົບຄລິບໄວ້ພຽງເທົ່ານີ້. ສຸດທ້າຍນີ້ ບ່າວວົງຕ້ອງຂໍຂອບຄຸນຂອບໃຈ FC ຫຼາຍໆ ທີ່ເຂົ້າມາຕິດຕາມ ທີ່ເຂົ້າມາຄອມເມັນ ກົດໄລກົດແຊ ເຂົ້າມາເປັນກຳລັງໃຈໃຫ້ບ່າວວົງ ແລ້ວກະອຳມາລາ. ດຽວພໍ້ກັນໃໝ່ EP ໜ້າ ພີ່ນ້ອງ. ຢ່າລືມພີ່ນ້ອງ ຄືນນີ້ມີໄລຟ໌ສົດສະແດງໜັງກັນ 2 ທຸ່ມ. 2 ທຸ່ມພີ່ນ້ອງ. ດຽວພໍ້ກັນໃໝ່ EP ໜ້າຈ້າ. ສະບາຍດີ.